ဲ့ဆိုခုဒီနေ့ဒီမင်းကျောင်းနဲ့ဥပဒေကြောင့်ဒီကိုဟိုနိုင်ငံတော်ကြီးရောပြည်စိမှုနဲ့ရုံးထုတ်တယ်လို့သိရတယ်။ဘယ်ရုံးမှထုတ်တာလဲတော့ဒီဒီအမှုအခြေအနေကဘယ်လိုအခြေအနေရှိပါလဲဗျ။အဲမွန်ဟာမြို့နယ်တရားရုံးမှရုံးထုတ်ပါတယ်။အမှုအခြေအနေကတော့ဒီနေ့ကျွန်တော်ရှင်းနေကိုယ်စားလှယ်လွှဲတာတင်တယ်။ဟိုဆရာဒေါက်တာမြင့်နိုင်တို့ရဲ့ဆရာဦးခမောင်လာတို့တို့ရဲ့အမားလည်းရှောက်ခဲ့ပါတယ်။ရုံးချင်းကတော့ကျွန်တော်တို့19ရက်နေ့ရုံးချင်းချင်းโอเคคือဒီနေ့ရုံးထုတ်တဲ့အနေထားကိုဘယ်လိုခြေနေရှိပါလဲဗျာဘယ်လိုပုံစံမျိုးရုံးထုတ်တာလဲဆိုတော့လေးနည်းနည်းပြောပြပေးပါဦးအဲတော့ video conferencing နဲ့ထုတ်ပါတယ်ဟုတ်ကဲ့အခြေအနေကဘယ်လိုရှိပါလဲဗျာအဲကျွန်တော် video conferencing မှာတွေ့ခဲ့မြင်ခဲ့ရတော့တို့အထက်မှာနေရာထိုင်အောင်အဆင်ပြေကြောင်းသိရပါတယ်ဟုတ်ကဲ့တစ်ဖက်ကတရားလိုရဲ့ဒီဒီတရားရုံးထုတ်အပေါ်မှာတက်ရောက်မှုအခြေအနေကဘယ်လိုရှိပါလဲဗျာတရားလိုကတော့ရုံးမလာဘူးဗျာဟိုကျွန်တော်ဒီနေ့မှမိတ်တူအမှုရဲမိတ်တူကူးတယ်ပေါ့ဗျာနော်မူရမိတူရာမတော်တို့အမှုရဲ့အခြေအနေပို့ပြီးတော့အတိအကျသိနိုင်မှာပြန်ဟုတ်ဟုတ်ကဲ့အခုဒီဟိုတရားဆွဲခံထားရတဲ့ဝင်းကျုံနဲ့ဒီဥလိကျုံတို့ရဲ့အခြေအနေကဘယ်လိုမြင်တွေ့ရတာတွေရှိလဲဘယ်လိုသူတို့ကဘာတွေပြောတာတွေရှိလဲဗျအဲသူတို့ကျမကြီးကောင်းကြောင်သူတို့တို့စိတ်မပူကြဖို့အပြင်အလူတွေကယူဆိုင်ကြဖို့အားလုံးကိုသူတို့အဆင်ပြေနေကြအောင်တရင်စကားပေါ့ပါဗျာဟုတ်ဟုတ်ကဲ့ဆရာအခုဒီသူတို့နဲ့တီးတန့်တွေ့ဆုံခွင့်မရတဲ့အခါမှာဟိုဒီဒီအမှုအတွက်ကဘာတွေခက်ခဲကြုံတွေ့ရတာလည်းရှိလဲဒီအရင်းနည်းနည်းပြပတ်ပေးပါဦးအဲကျွန်တော်တို့ကအဲ့ဒါအခက်ဆုံးပါဗျာဟိုသူတို့ဖြစ်ခဲ့တဲ့ကိစ္စကိုရှင်းနေနေနဲ့လာရမယ့်ကိစ္စမှာသူတို့စီကညွန်ကြားချက်မရတော့ကျွန်တော်တို့ကဟိုရှင်းနေတရားအနေနဲ့ပြောရမယ်ဆိုတော့အမှုမှာတော့အကြီးမားဆုံးခက်ခဲပါဘူးသူတို့စီကညွန်ကြားချက်အမှုနဲ့ပတ်သက်တဲ့ညွန်ကြားချက်အခုချိန်ဒီပါမမရသေးပါဘူးဗျာဟုတ်ဟုတ်ကဲ့ဒီအမှုနဲ့ပတ်သက်ပြီးတော့ဗာများဖြစ်ဆိုပြောချင်ပါလေဗျာအမှန်ရှိပါဘူးဗျာတခြားမရှိပါဘူးဟုတ်ကဲ့ဟုတ်ကဲ့ကျေးဇူးပါဗျာဆရာကျမကြီးအနေထားတွေဆရာဒီနေထိုင်စသမှုအနေထားတွေဘယ်လိုကြားသိရတာရှိလဲအခုဒီရောဒီတွေ့ဆုံခွေဘယ်နှချိန်တောင်းပြီးလို့ဒီဆရာနဲ့တွေ့ဆုံခွေအချိန်တွေကဘယ်လိုအချိန်ရှိပါလဲဗျာသိရတာတော့ထောင်ထဲမှာဆင်ကြီးတယ်ဆိုတော့သိရသိတယ်လေနောက်အန်တီတို့ကလည်းအခုစားတော့တယ်ပို့လို့တော့ရတဲ့အချိန်တွေရှိရပါတော့နော်ပို့ရပါတယ်ဒါပေမဲ့လူကိုယ်တိုင်တွေ့ဖို့ဆိုတာတော့အန်တီကလည်းဟိုတောင်းတာတောင်းထားတာအဲ့ကောင်ကလုံးဝသူတို့အကြောင်းမပြောင်းဘူးသူတို့မေးတော့မေးကြည့်ပေးပါမယ်ပဲပြောတာလေအကြောင်းတော့မပြောင်းဘူးအမကတက်လေဒါဆရာရဲ့စေးစားကြတာလေနော်အမကတော့သင်ထားရဲ့ဒါစကွေးရနေကိုချိန်ပါဆိုတော့အဲ့ဒီကြရင်တော့သိအောင်တော့ဘူးနော်ဟုတ်တယ်ဆိုတာခုတော့ကျမကြီးကောင်းတယ်ဆိုတာပဲဒီခံပြောတာသိရတယ်အတီးရဲ့သဘောကလည်းအဲ့ဒါပဲအဓိကကကျမကြီးကောင်းမှုရာအဓိကပဲဂျာနာတော့ तू က14နှစ်ထောင်ကြလာတယ်ထောင်နဲ့ तू ကနေသားကြနေပြီအဲ့ဒီအန်တီစိတ်ကမှစိတ်မပူပါဘူးအဲ့ဒါတော့အဓိကသူကျမ်းမာရေးတစ်ခုပဲစိတ်ကြည့်တယ်ဟုတ်ကဲ့အခုလိုဆရာကဒါနိုင်ငံတော်ဂျင်ဂျိုပြည့်စုံမှုနဲ့တရားဆွဲဆိုတဲ့အပေါ်မှာဒီအန်တီချူအနေနဲ့ဘာများပြောချင်တာရှိပါလဲဗျာကျောင်းနာဘာပြောချင်သလဲဆိုတော့နိုင်ငံတော်ကအကြီးညိုပြည့်အောင် तू ကလောက်တာမဟုတ်ဘူးကြီးညိုပြည့်အောင် तू ကလောက်တာမဟုတ်ဘူးကြီးညိုပြည့်အောင်ဖန်တီးတဲ့ဟာတစ်ခုရှိတယ်ဟုတ်တယ်မလားဖန်တီးလာလို့ဒီဟာဖြစ်သွားတယ်အန်ဒီအတိုင်းမယူဆရတယ်ဟုတ်ကဲ့ဒီအခုလက်ရှိပထမဆုံးအချိန်ရုံးထုတ်တာနဲ့ပတ်သက်ပြီးတော့ဗာများဖြည့်ဆွတ်ပြောချင်ပါသေးလဲအခုပထမဆုံးရုံးထုတ်တာလားဒီလိုပါပဲဟလာဟိုနေတိုင်းနေတိုင်းမှာအားလုံးဟလာကျွန်တော်ဗီဒီယိုကွန်ဖရင့်စီနဲ့ထောက်တယ်တချို့ဆိုလို့ရှိရင်ဒီနေ့ဟိုစစ်စတာဆိုတာလည်းဘယ်စီမှမစစ်ဘူးဒီလိုပဲရုံးချင်းထပ်ပြီးတာပဲနော်ရုံးချင်းရုံးချင်းထပ်ပြီးလိုက်တာပဲအဲ့တော့အဲ့ကြတော့အန်တီကဘာချိန်နေမှတော့လုံးမခံမလို့တော့မရဘူးပေါ့เนาะဒီလိုပဲယုံကြည်မဲ့ပေးနေမှာပဲဒီလိုတော့မျှော်လင့်ထားတယ်ဟုတ်ဟိုပေါ့ခုကျွန်တော်ဝင်ရုပ်ကရောကျွန်တော်ဒီအပြင်မှာဒီမိုကရေစီတိုက်ပွဲဝင်နေတဲ့လူတွေကြာဆုံးသွားတဲ့လူတွေရောစကားလက်ဆုံးပြောခွင့်ရလားဘာတွေများပြောခဲ့လဲဗျအော်ဟိုပါတော့ဟိုမှာတော့ဟာလားဟုတ်ဘလူးမမရဘူးလေအန်တီတို့ကတရက်နေ့သူတို့ဟလာအာနာသိမ်းလိုက်တယ်တရက်နေ့အာနာသိမ်းတော့အန်တီကရှေ့ဘူးမှာဒါပေမဲ့အန်တီကမနေ့ကိုအဲသတင်းနာတော့အာနာသိမ်းပြီဆိုကြတဲ့အချက်ချင်းဝင်ရောက်တန်းလိုက်လာတယ်တန်းလိုက်တော့အန်တီအိမ်ရောက်တော့ဆရာမရှိတော့ဘူးမနေ့9နာရီခရေကခေါ်သွားပြီ။နော်ဆရာရောအန်တီကိုဝင်နေရဝင်ကြီးတွေရောအခုဆရာလာတော့ဘူးနော်။အကုန်လုံးကခေါ်သွားပြီဆိုတော့အန်တီကအဲ့မယ်အိမ်မှာပဲနေတဲ့ချိန်မှာသူတရက်နေရခေါ်တယ်2ရက်နေကြတော့သူတို့ဟွာပေါ့ကွာနမခါခေါ်သွားတယ်2ရက်ကြအိမ်ကိုပြန်ပို့တယ်။ပို့လိုက်ကြတဲ့ကပို့ရောပို့ပြီးတော့ခါသူတို့ကနေပြီးတော့အန်တီတို့ကိုပထမတော့3ရက်တွင်ဒီဝင်ကြီးအိမ်ကနေဖယ်ပေးပါ။သူအန်တီကရောက်ကြတဲ့ကအဲ့လိုပစ္စည်းစတင်လိုက်တော့တာတင်းနေလေပစ္စည်းတွေလည်းကဲသွားမယ်သွားမယ်ဆိုတော့နောက်ကြ3ရက်ကျော်လဲမသွားခိုင်းဘူးနေပါဦးဆရာတို့နေပါဦး
ีบ้างนี่บ้างอุ้งเนี่ยเนื้อรูเวนีลาไล่แกเนาะนีลาไล่กี่รอไอ้แม่คู่ดีฮัลโหลอันนี้ว่าเท่ได้มาเป็นนี่เจ้าจุกคนนั่นแต่กี่คนเจ้าจุกมาอันนี้ไอ้ชิมาเราพงอ่ะต้องยาดีอ่ะดิพงต้องยาเขาจะอันนี้พงเนี่ยจีเดนับวีรอทีวีอ่ะฮัลโหลมิซิมันเนี่ยดีวีดีอ่ะอันนี้เนี่ยแท้ละเนาะอ่ะชิไนตัวเอ็มอาร์ดูชิเนี่ยตัวนี้หมดเลยอันนี้เนี่ยน่าทำนะเนาะตัวรูปารีตัวเอ็มเขาเลยจี้ยันเลยอันนี้รู้ที่แบบก็ชิ้นเลยจี้ยันอันนี้น้ำมือจะลงเนี่ยนั่นทำเนาะแล้วนอกจากตัวที่ห้าว่าบอกเออคือสี่ยันลงเดือนรีบารีโอจีสุดเนี่ยจ้าเนาะตัวหน่วยไหนดับกว่าเนาะอันที่มาเลยตัวแค่มาเชื่อชอบชิ้นเนี่ยด้วยตัวบ้ามาบางวันพี่รอมลูกพี่ไหนก่อนเนาะตอนที่แม่เออถ้าไรเนาะที่ดูเนี่ยดูดูหัวกูว่างเปล่าดูเราสั่งยาตัวบ้านเมสุดเลยสกาลีเป็นตัวเลยเนาะเราไอ้สกาดีเนาะเอาล่ะนั่งงานเนาะจีนอยู่เจ็ดแต่สกันลงจะลงอ่างเปล่าดูเลยอันนี้อยู่สายดิเนาะไอ้เรากูนู่นไล่จากอะพ่อบอกว่าพ่อบอกสกุยนี่อืมสกุยนี่มึงอะไรชี้ยนี่ชี้ยนชี้ยนี่กูนู่นไล่ดอกมันนักการนู่นไล่เดะน้องนั่นไงมาเดินเราจากใครยาวละล่ะยาวละอันนี้เราพูนี่กูปีว่าอันนี้พูนี่ปีเดะเองอะเนาะไอ้กูรถไม่ใช่เดะเองกูยังพูนี่เนาะอันนี้เองอะการไรมาพูนี่อะกูงงเจ้าหน้าต้องนอนอันเดียบเจ้าไรเดี๋ยวเราลาต้องนาดีอันที่อยู่ที่ใจเย็นมือใจเย็นมือเนี่ยถึงเย็นมือก่อนเนาะนายลาต้องนอนอันเดียบเจ้าไรเดี๋ยวที่แม่ลูกเนาะไอ้เสียใหญ่พงนี่นายใหญ่พงหูเต็งเนี่ยสุดจะมาเล็กขันแม่ลูกเนาะจะมาพงเหรอหรือเองอ่ะสิเดี๋ยวก็เลี้ยดีอ่ะพงมาตีเนี่ยแล้วเราเทปแบบที่จะมาลุ้มมาปีเนี่ยคืออันเดียบกัดกันนะบอกว่ากัดดอกอุ้งเงี้ยจะรอตัวพามาตีมือก็จะทัชชาทัชชาไอ้นอกจอตัวมีอะไรจ้ะเนี่ยตะกะนี่จ้ะตะกะนี่ไปทิ้งอ่ะล่ะปะเนาะคือเวล่ะวนล่ะพี่รออะไรฉันว่าตางวินยะว่ะเด้อเสาจ้ะขอว่ามาพุ่งขึ้นดูอ่ะเนี่ยเนี่ยยะเด้อเด้อมารู้ว่าทุกข์ก็เปลี่ยนไปอันนี้ก็ทุกข์ก็เปลี่ยนท่าพี่ตาเนาะมิเนี่ยแกตั้วมั้ยสมมุติว่าแกมีอศีลเนี่ยลงอ่ะอ๋อสมมุติเนาะถ้าเคสเนี่ยถ้าไอ้นี่เอาไว้ซะเซฟกว่าดีกว่าတော့อะกูเปลี่ยนพี่ตาสรุปอันนี้ก็ถ่าไล่กว่าถ่าไล่กว่าว่าเลยพงพงนี่แหละพี่ได้พี่รบมาอันนี้จอกแท้อันนี้ไม่ไล่ได้อ้อหลูหมองๆหลูเบยอ่ะแหละสรุปเพราะว่าเนี่ยจนโหเนี่ยจนตะวันยะบาเนี่ยสรุปจนโหเนี่ยเบยอ่ะเลยบาเนี่ยหมดจนโหละติ้งหลูไปหมัดทาบาทีตะคนไม่เปียวซะละติ้งไปหมัดทาบาเนี่ยโซပြီးတော့ไอ้เสี่ยวขอบาเนี่ยเนาะပြီးတော့มาอันนี้พงโตောင်းเนี่ยนาวดีอันนี้ไดรเวอร์เนี่ยพงโตောင်းเนี่ยติ้งตัวเลยเนาะแต่ไอ้เนี่ยนี่พี่รอดีใจๆมั้ยไอ้หนูมาค่ํามาชื่อเลยก็จ้าเนี่ยเราบอกว่าอันเนี่ย19ရက်นี่จ้าတော့สู่ท้องหมูแค่ไล่ไปงางาขาวเว้ยเนี่ยสวดไล่สู่ตาเลยดีอ่ะทีนี้มาก็ณสิดีอลิชุรุณีดาวก็อ๋อหนูจมูกชื่อเลยแล้วตรุเนี่ยที่ส่งจิขยันผู้ณีท่าเนี่ยบลูเลยชื่อได้ชื่อนี่บาเลยอ่ะเราอันนี้ก็ตัวกูเลยลงชมเนาะเนี่ยเราส่งดีแล้วเนี่ยไม่ชื่อถึงโอ้อันนี้ชูเนี่ยเนี่ยดีဒီဝင်ရှိုးရဲ့ဟိုဇနီးတယောက်ကတော့တယောက်အနေနဲ့ပေါ့လေလက်ရှိဒီဒီမိုကရေစီပြန်လည်ရရှိရေးအတွက်တိုက်ပွဲဝင်နေကြတဲ့ပြည်သူတွေကိုဘာများဟိုဟိုအားပေးစကားပြောခြင်းလဲဘာများပြောခြင်းလဲကြာအန္တရာယ်နေဆိုတာပေါ့တနည်းတနည်းအိတ်တော်မှပြောဦးနော်ပြည်သူကလေတအားကိုတောင်းကြည့်လို့အားကြီးနေပြီဟုတ်လားကြော်တအားလည်းသေးနေပြီအဲ့ဒါအန္တရာယ်လုံးဝလက်မခံနိုင်ဘူးနော်နော်တော့ပြည်သူတော်အန္တရာယ်နေပြီအားလီစိတ်ရအတိုင်းကြပြောရမယ်ဆိုကလေးတို့ထွက်ကုန်ထွက်စေချင်တော့ထွက်လိုက်ဒီကောင်လေးရဟလာတက်ဖို့ရပဲလုံနေတယ်ဟလာเนาะဒီမဲ့အန်တီပြောမယ်เนาะသူတို့အခု TV ကနေကြည့်တယ်ဟလာဟာ NCA တွေဟလာလက်နဲ့ကင်နေနဲ့ဟောညင်ညူရေးလုတ်ပါမယ်ညင်ချရေးလုတ်ဖို့ကျွန်တော်တို့ကဆက်လက်စူးစမ်းပါမယ်ဒီမှာလုတ်နေနဲ့เนาะအဲ့ဒီဟာတဲ့အန်တီတို့အခုလက်နဲ့မပါတဲ့ကလေးတွေเนาะတိုက်ပွဲဝင်နေတဲ့ပြည်သူတွေเนาะပြည်သူတွေနဲ့ပဲသူတို့အရင်ညှိလိုက်အရင်ငင်းချားရဲ့ယူကလေးတွေနဲ့အရင်ငင်းချားရဲ့ယူလိုက်နော်လက်နဲ့ကင်နဲ့ငင်းချားရဲ့ယူမယ်ဒီပါသူလုံမနေနဲ့ဒါအန်တီတာခံစားရတာနော်အပိစကားအနေနဲ့ရောဆက်လက်အပိစကားလေးပြောပြပါဦးအပိစကားအနေနဲ့အန်တီပြောချင်တာအန်တီတအားကိုကျေးဇူးတင်တယ်နော်ခုစီနီယံလောက်တဲ့လူတွေရောအန်တီတအားလည်းကျေးဇူးတင်တယ်
อันดีโรก้าคู่ดีดีโมเกรซีคู่หายยาดีดีเซโซ่คู่เซโซ่อะไรอันนี้ไม่เบียวได้เซอานาเชมไหมฮะล่ะเนาะอะไรกูคู่ว่าไต่ปีนาก้าเนาะแต่อันดีโรปีดูดีไหมเนาะปีดูดีพี่เด็กด้วยอันดีปีดีโรต่ออะไรเจนุเลเดนเลเลเลซาเลกงเลกงอยู่เด้ทวีแม่อันดีเบียวเจนาก้าอันดีอัตอัตเต็มขันเจจิมเนาะย่างช้ามาเนาะที่กองนี้เนี่ยไทยดำด้วยเจจิมเนาะลู่ใจไม่ชี้ใจลู่ลีเนี่ยก็เลยเนี่ยแพ้ไปแล้วอันนี้มาได้มาได้ใครเจจิมกูว่าบามามันเปล่าเขาล่ะแล้วเนี่ยบามามันเปล่าเนาะตัวเดียวเลยไม่ชี้เนาะอันนี้มันมีเนี่ยอะไรอ่ะเนี่ยมันง่ายมากเสบไว้เด็กกูพี่เนี่ยรู้ไหมกูจีเนี่ยอะไรก็เสบไว้พี่ได้ก็ตัวรู้ว่าจานเนี่ยแล้วเนี่ยการเนี่ยไต่น้ำมูเขาล่ะแล้วเนี่ยไม่ชี้เลยเนี่ยก็เลยเนี่ยอายาปายาอีอัตนาดีเนี่ยเด็กพี่กองเชิงพี่เนาะตัวตาตั้งมีเลี้ยงหมาหมาเป่าตัวมีเลี้ยงปลาหมาหมาเป่าเนาะเราป่วยยังสาเสียเลยกระโดดมาชิมหมาหมาเนาะนั่นอันนี้ก็เบี้ยวจริงนะเว้ยป้าเอ็นซีเอรีมาสกับเบี้ยวมันเนี่ยเนาะกูใจว่าวันนี้ก็เลี้ยดิเนาะเล่นเนี่ยมาป่าเรื่องยิ่งใช่อัดเว้ยเนาะก็เลี้ยดิเนี่ยเว้ยมีอะไรต้องยิ่งใช่เห็นลูกปลาลูกอันนี้ทาร์กเบี้ยวจริงเลยที่ดูว่าที่ดูว่าอย่างนี้ไม่รู้เหมือนกันโอ้